ໝາຍສູງເຖິງພີ່ນ້ອງຜູ້ປັນແຮງສຽງຂາວເຂົາທັງໝົດທັງສິ້ນຢູ່ຄະອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 27 ເດືອນທັນວາ 11 ປີ 2025 ນີ້ແຫຼະ. ຂາວໄດ້ຍິບເອົາທັງສາມຫົວຂໍ້ຂ່າວເສ ທີ່ມາຕາງເຖິງນີ້ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄະອໍ. ຫົວຂໍ້ຂ່າວທີໜຶ່ງ ກວນທົບເຫດນ້ຳຖ້ວມ ທີ່ເຊຕວນສົງຂະຫຼາ ຄຳໄວ້ທີ່ວາງເຮືອບິນຫາດໃຫຍ່ ມີກວ່າ 4 ວັນແລ້ວ ຍ້ອນເພນ້ຳເສ ມີຄົນຕາຍເຖິງ 18 ກໍ. ຫົວຂໍ້ຂ່າວທີສອງ KNU ຮ່ວມປານໃນການຜິວມຸ້ຍຈາແພນ ແລະ ຜິດໝອກຈຸ້ມຈາຈືນລຸ່ມຟ້າ ເຂົ້າເລແອວເຢມເຕີຍ ວາງທີ່ຕັ້ງຈຸ້ມຈາແພນ. ຫົວຂໍ້ຂ່າວທີສາມ ສຶກມານຍຶດເມືອງ ຄາວຕັ້ງ 4 ປີປາຍ ເຮືອນເຢຍາເຜົາລູກກວາຍແສນປາຍ ໃນຄະອໍ. ມາຕັ້ງສຸດໃນເຮົາຄາ ວັນກັນກວ່າຖ່ອມເຕີຍ ຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ກວນທົບເຫດນ້ຳຖ້ວມ ທີ່ເຊຕວນສົງຂະຫຼາ ຄຳໄວ້ທີ່ວາງເຮືອບິນຫາດໃຫຍ່ ມີກວ່າ 4 ວັນແລ້ວ ຍ້ອນເພນ້ຳຖ້ວມເສ ມີຄົນລູກຕາຍເຖິງ 18 ກໍ ໃນຈອມກັນຄາ. ຕັ້ງແຕ່ໃນວັນທີ 19 ເດືອນທັນວາ 11 ປີ 2025 ຝົນຕົກຫາໃຫຍ່ໃນເຊຕວນສົງຂະຫຼາ ເມືອງໄທປະຈານ ແລະ ຄົນເມືອງອ່ອນກັນທົບເຫດນ້ຳຮາວແຮງ ຄຳໄວ້ທີ່ວາງເຮືອບິນຫາດໃຫຍ່ ມີກວ່າ 4 ວັນແລ້ວ ວ່າໃນຄະອໍ. ຍາມຫຼຽວກວນທົບເຫດນ້ຳມີເຖິງ 2,196,758 ກໍແລ້ວໃນ ໄລ່ຫັນຝ່າຍກົມທິງຊ່ອຍແຖມເພສະພາວະເມືອງໄທ ປືນເຜົາໄວ້ໜັງໃນ. ວຽງຫາດໃຫຍ່ເປັນວຽງອັນຄຶດກາບ ແລະ ມີຄົນຫຼາຍເມືອງໃກ້ມາແອວເລ ເປັນວຽງອັນມີຄົນນອກເມືອງມາເລ ແລະ ການປາຍມັກມີກໍເປັນການ ມີແຮງການຍານເມືອງ ເມືອງມານມາເຮັດການຕັ້ງນຳ. ເພນ້ຳຖ້ວມອັນເປັນປອກໃນຕັ້ງລຶກມີ 8 ທັດ ເສັ້ນຕັ້ງກາກໍລູກກວາຍນ້ຳຖ້ວມ ແລະ ລຽງກາໄຫຼກຶດໄວ້ ຮິມຮອມວາງເຮືອບິນຫາດໃຫຍ່ກໍນ້ຳຂຶ້ນສູງໄວ້ໃນແລ້ວ. ຍ້ອນນ້ຳຂຶ້ນຖ້ວມສູງແຮງ ແລະ ຄົນເມືອງວຽງຫາດໃຫຍ່ ແລະ ຮິມຮອມວຽງຫາດໃຫຍ່ ອັນມີໃນເຊຕວນສົງຂະຫຼາ ອ່ອນກັນອັນຂີ່ເຮືອບິນປາຍເພນ້ຳຖ້ວມກັນ ຈັ່ງພຽວມາທີ່ວາງເຮືອບິນຫາດໃຫຍ່ເສ ຄຳໄວ້ທີ່ວາງເຮືອບິນກວ່າ 4 ວັນແລ້ວໃນ ສື່ຂ່າວໄທອອກໄວ້ໜັງໃນ. ຄົນປາຍເພນ້ຳກຳນຳມາພຽວໄວ້ທີ່ວາງເຮືອບິນຫາດໃຫຍ່ ຕັ້ງແຕ່ໃນວັນທີ 23 11 ເດືອນ 2025 ຢູ່ທີ່ເຈົ້າໜ້າທີ່ເມືອງໄທ ຈຸ້ມຊ່ອຍແຖມຄົນທົບເພນ້ຳຖ້ວມເຂົາ ອ່ອນກັນມາແຈກເຂົ້ານ້ຳຕາງກິນ ຄົວນຸ່ງຕາງໄຫວ ນ້ຳກິນ ແລະ ຢາຢາຊາກວ່າເຈີໃນ ໃນຄະອໍ. ເພນ້ຳຖ້ວມອັນເປັນກວ່າປອກໃນເປັນໃນເຊຕວນສົງຂະຫຼາ ເຊຕວນອັນທົບເພນ້ຳຖ້ວມມີກວ່າເກົ້າເຊຕວນ ບາງທີ່ຄົນທົບເພນ້ຳຖ້ວມຕຶກຄຳມີໄວ້ຖຽງຕັ້ງນຳ ກຳພອງເປັນແຮງການຍານເມືອງ ເມືອງມານ ອຳໄລກິນເຂົ້າເຈີໃນກໍມີໃນ ໄລ່ຫັນຄົນໃນພື້ນທີ່ສົ່ງຂ່າວມາທີ່ຈຸ້ມຂ່າວໄທທີວີອອນລາຍເຂົາໜັງໃນ. ບາງເຈີປາຍເພນ້ຳໄປເໜືອເຈີກສາຍໄຟເສ ໄຟຊອດຕາຍກໍມີ. ກ່ຽວເລື່ອງນ້ຳຖ້ວມທີ່ໃນເຊຕວນສົງຂະຫຼາ ເມືອງໄທປະຈານໃນເສ ມີຄົນລູກຕາຍກວ່າ 18 ກໍແລ້ວໃນຄະອໍ. ການຊ່ອຍແຖມຄົນທົບເພນ້ຳເມືອງໄທໃນ ຢູ່ທີ່ຫຼວງປອງຈຶງໄທ ແລະ ຫຼາຍໆຈຸ້ມອ່ອນກັນຊ່ອຍແຖມກັນຢູ່ເສຕາ ນ້ຳກຶ້ງກ້າງຂຶ້ນສູງແຮງ ແລະ ການຊ່ອຍແຖມອຳເຂົ້າພຽວໄລກູຕີ. ຍາມຫຼຽວຫຼູຕັ້ງຊ່ອຍແຖມຮີບແນດ ເຂົ້ານ້ຳຕາງກິນ ແລະ ເຮືອຕາເຕກວາດຕໍ່ເອົາຄົນທົບເພນ້ຳ ອັນຄຳໄວ້ຢູ່ໃນພື້ນທີ່ຖຽງຕັ້ງນຳໃນຄະອໍ. ນ້ຳກໍໄດ້ແລວ່າຖ້ວມແຮງຕິຄະເນາະ ເພາະວ່າເປັນເຮືອນຊັ້ນສອງຊັ້ນນັ້ນແຫຼະ ເຕັມໄຂ່ຫັນຈອມມັນແລ້ວຄະ. ສືບສະແນວຂ່າວ ວັນກັນກວາດຖ່ອມໂດຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ KNU ຮ່ວມປານໃນການຜິວມຸ້ຍຈາແພນ ແລະ ຜິດໝອກຈຸ້ມຈາຈືນລຸ່ມຟ້າ ເຂົ້າເລເຢມເຕີຍ ວາງທີ່ຕັ້ງຈຸ້ມຈາແພນໃນຈອມກັນຄາ. ເມື່ອໃນວັນທີ 26 ເດືອນທັນວາ 11 ປີ 2025 ມື້ວາໃນ ຢູ່ທີ່ຈຸ້ມໂຮມຕຸມເຊື້ອຊາດຢ່າງເຜີ KNU ໄດ້ຜິດໝອກເຖິງຈາຈືນລຸ່ມຟ້າ ໃຫ້ເຂົ້າເລລຽບຮຽນໂດຍໃນພື້ນທີ່ບ້ານມິນແລດປາມ ທີ່ຕັ້ງຈຸ້ມຈາແພນ ອັນທັບສຶກຢ່າງເຜີກ ປາງພອນລີດີໂມຄຣາຊີ DKBA ກຸມກຳເອົາໂຮມລວມປັນໄວ້ ອັນມີພາຍຂອງວຽງມຍາວັດຕີ 16 ຫຼັກນັ້ນເສ ລຽບຮຽນໂດຍລອງຊຸມແລ່ນກິນເງິນເໜືອອອນລາຍນັ້ນ ວ່າໃນຄະອໍ. KNU ລາດວ່າພື້ນທີ່ບ້ານມິນແລດປາມໃນ ເປັນອ່ອງທີ່ລອງໃຫຍ່ຫຼວງຕາຊຸມກົດທັດ ຊັ້ນກູເມືອງເມືອງລຸ່ມຟ້າ ຖືກລີເຂົ້າມາລຽບຮຽນໂດຍລອງຊຸມແລ່ນກິນເງິນຈາແພນ ໃຫ້ເປັນລອງລຽບຮຽນອັນເປັນເຕ້ມັນໃນຄະອໍ. ໃນລິກປືນຂ່າວ KNU ລາດວ່າ ສັງວະຊັ້ນເມືອງລຸ່ມຟ້າ ອຳມີລອງເຂົ້າປ່າ ແລະ ທັດໂດຍໄວໆບໍ່ໃນຈຶ່ງສູນຕື້ຕັ້ງໃນເຕອຳມີແລ້ວ ວ່າໃນຄະອໍ. KNU ເຂົ້າກວດທັດໂຮງການຊຸມແລ່ນກິນເງິນຈາແພນ ທີ່ບ້ານມິນແລດປາມ ອັນຊຸມສຶກ DKBA ເຂົາກຸມກຳໄວ້ນັ້ນເສ ຍຶດຊຶມ ແລະ ຊາກເສຫຼັກຖານເໝືອນໜັງໂຟນ ແລະ ຄອມພິວເຕີ ອັນໃຊ້ຕື້ໃນການຢອກຫຼຽນເງິນເໜືອອອນລາຍຕ່າງນຳໃນແລ້ວ. KNU ລາດວ່າເຄື່ອງໃຊ້ຕື້ຄອມພິວເຕີ ແລະ ເຄື່ອງໂຟນມືຖືເຊິ່ງໃນເອົາຊຶມໄວ້ໃນເຕີກອັນສູງໝອກ 4 ທັດ. ໃນຄາວຕັ້ງ 2 ວັນນັ້ນ ຊຶມໄດ້ເຄື່ອງຄອມພິວເຕີ 15,000 ລູກ ເຖິງ 20,000 ລູກ ແລະ ໂຟນມືຖື 10,000 ລູກ. KNU ລາດວ່າອ່ອງທີ່ຕັ້ງຈຸ້ມຈາແພນເຂເຂົານັ້ນ ໄດ້ຫັນເຮືອນຕຶກສີ່ຊັ້ນສອງຫຼັງ, ໂຮງຢາໜຶ່ງຫຼັງ ແລະ ໂຮມປະດັງທີ່ຢູ່ຕັນເຊົາ ຄົນເຮັດການເຂົາໃນເສ ໄດ້ຫັນປະດັງເພິ່ນລິກຄອມມູນິດມຽນມາໂຟຕາສະຕາ ອັນຕຽມໄວ້ເມື່ອເດືອນອອກັສ 2016 ນັ້ນ ແລະ ອີກຕັ້ງເພິ່ນລິກອັນລອງໃຫຍ່ກຳພອງໃນຄະອໍ. KNU ເຮັດຊອມຂໍ້ຊີ້ສັ່ງເຈົ້າໜ້າທີ່ໄທເສ ໄລ່ຄົນເມືອງໄທ 28 ກໍ ອັນເຮັດການໄວ້ໃນວາງທີ່ຢູ່ຕັນເຊົາ ຈຸມຈາແຟນເຂເຂົານັ້ນ ຄືນມອບອັບປັນທີ່ເຈົ້າໜ້າທີ່ໄທ ຫາເອົາເລື່ອງຈອມໜັງໝາຍມີໄທນັ້ນໃນເຍົາ. ເພື່ອຕາທິງຊິມປັກເບິ່ງໝາຍມີເນື້ອໜ້າທີ່ ຮ່ວມຕຸມເຊື້ອຈັດຢ່າງເຜີກຂຽນຢູ່ກຸ້ມກຳເສ ພຽວມວຍເລື່ອງອັນຈາຈຶ່ງລົມຟ້າ ແກດເຄເຮກັງກວນເຈີຖືກລຽນກິນເງິນຈາແຟນນັ້ນກໍ ໄດ້ຮ່ວມມືກັນຕັ້ງຫຼວງປອງເຈິງໄທ ແລະ ຜູ້ມີປຸນພອນອັນກ່ຽວຂ້ອງຕ່າງເຈີເສ ແກດເຄເຮກັງກວນເຈີຖືກລຽນ ແລະ ໄດ້ເອົາເລື່ອງຜູ້ເຈີເຮັດຜິດໝາຍມີນັ້ນກວ່າໃນຄາອໍ. ເມື່ອປົນມາອຳຫຶງຫຼາຍວັນໃນກໍ ຕັບຊຶກມານ ແລະ ຕັບປ້ອຍແລນລິນ BGF ຢ່າງເຜີກອັນຢູ່ໃຕ້ເຂົານັ້ນ ພຽວຢາແປດຕີຕັງ ແລະ ຢູ່ຕັນເຊົາ ອັນເຈົ້າຕື້ໃນຫຼຽນເງິນອອນລາຍນັ້ນສຽມກະ ແລະ ຢາແປດປາຄອມພິວເຕີ ແລະ ໂຟນມືຖື ອັນເຂົາຊິມໄລ່ໄວ້ນັ້ນ ນັບໂຫເອງລູກມັນໃນຄາອໍ. ສືບສະແນວຂ່າວອັນກັນກວາດຖອມດ້ວຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ຊຶກມານຍຶດເມືອງຄາວຕາງ 4 ປີປາຍ ເຮືອນເຢຍຍາເຜົາລູກກວາຍ 100,000 ປາຍໃນຈອມກັນຄາ. ໃນຄາວຕາງຍຶດອານາເຈີເມືອງມາ 4 ປີປາຍໃນ ເຮືອນເຢຍກົນເມືອງເຈີຍາຈູດເຜົາລູກກວາຍ 100,000 ປາຍເອົາໃນ ຊຸມ Data for Myanmar ເຂົາເກັບຂໍ້ມູນປືນເຜົາໄວ້ໜັງໃນ. ເມື່ອໃນວັນທີ 23 11 ເດືອນ 2025 ຊຸມ Data for Myanmar ປືນເຜົາໄວ້ວ່າ ຕັ້ງແຕ່ໃນວັນທີ 1 5 ເດືອນ 2021 ຕໍ່ເຖິງວັນທີ 31 5 ເດືອນ 2025 ຄາວຕາງ 4 ປີປາຍ ເຮືອນເຢຍກົນເມືອງເຈີຍາຈຸມຊຶກມານຈູດເຜົາລູກກວາຍໃນມີກວ່າ 116,897 ຫຼັງເຍົາໃນຄາອໍ. ໃນນັ້ນເຮືອນເຢຍກົນເມືອງໃນເຕີງເຈີຍາຍາຊຶກມານຈູດເຜົາລູກກວາຍນຳເຫຼືອເປື້ອນສຸດ ມີກວ່າ 76,990 ຫຼັງ ມີຕາ 65 ເປີເຊັນ ໂຕເມືອງມານປັດປືນ. ເຫຼືອນັ້ນເປັນໃນເຕີງມະກວຍ ເຕີງມັນຕະເລ ເມືອງຂາງ ເມືອງລະແຂງ ແລະ ເມືອງຊາງ ເຈີໃນໃນຄາ. ໃນເສັ້ນໝາຍອັນຈຸມ Data for Myanmar ເຂົາປືນເຜົາອອກໄວ້ໃນ ເປັນເສັ້ນໝາຍອັນເກັບໄລ່ກວຍໃນພື້ນທີ່ເຈີອຳເຖິງໄລ່ ແລະ ໜ້າທີ່ອັນເປັນປາງຕຶກຊຶກເສີກັນຮາວຮຽງນັ້ນ ໂຫນັບເຕຈັງນຳເຫຼືອໃນທ່ຽງຢູ່ໃນຄາອໍ. ໃນກໍອັນເປັນໜັງໃນເມືອງໃຕ້ເຈີໃນກໍເຕັມໄລ່ນັບປາໃນຄາເນາະ. ລື່ນສຸດມາຂອບໃຈນຳເຖິງພີ່ນ້ອງເຂົາເຈີອັນເປັນຜູ້ແຕ້ມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄາອໍ. ມາສູງທັງເສັງຄາ.